ଜୟ ଜଗନ୍ନାଥ, ନମସ୍କାର ଭାଇମାନେ, ମୁଇଁ ଅରୁଣ କୁମାର। ଭାଇମାନେ, ଆପଣମାନେ ଦେଖୁଥିବେ, ଆମର ଆଜି ଗୁଟେ ଜିନିଷ ଆମେ ଶିଖବାର୍ ଲାଗି ଯାଉଛୁଁ, ଭଏସ୍ ପିନ୍, କୋଉ ପ୍ରକାରେ ଭଏସ୍ ପିନ୍ ଆମେ ଦେମା। ତ ଭାଇ, ଦେଖବାକୁ ଗଲେ ଇଟା ଆମର ହଉଛେ ମୋବାଇଲ, ଆମର ଇଟା ମୋବାଇଲଟା ଭାଇ। ତ ଆମେ ପ୍ରଥମେ କାଣା କର୍ମା? ମୋବାଇଲକେ ଅନ୍ କର୍ମା। ଅନ୍ କଲା ପରେ ଆମେ ଭାଇ ନିଜର୍ ନିଜର୍ ଲକ୍‌କେ ଆମେ ଖୁଲମା। ଆମର୍ ନିଜର୍, ଆପଣଙ୍କର ଲକ୍ ଆପଣ ଖୋଲିଦେବେ, ମୋର୍ ଲକ୍ ମୁଇଁ ଇଟା ଖୋଲିଦେଲି। ଖୋଲିଦେଲା ପରେ ଆପଣମାନେ ଦେଖୁଛନ୍, ଇଟା ଆସିଗଲା। ଆସ୍ଲା ପରେ ଭାଇ ଆମେ କାଣା କର୍ମା? ଗ୍ରୁପ୍ ନିକେ ଯିବାର୍ ଅଛେ, ତ ଆମେ ହ୍ୱାଟ୍ସଅପ୍‌କେ ଇଏ କର୍ମା। ହ୍ୱାଟ୍ସଅପ୍ ଇଏ କଲା ପରେ ଗ୍ରୁପ୍ ଦେଖୁନ୍, ଇଟା ଗ୍ରୁପ୍‌ଟା, ଗ୍ରୁପ୍‌ରେ ଆମେ ଗଲା। ଗ୍ରୁପ୍‌ରେ ଗଲା ପରେ ଆମେ ଯେନ୍ତା ଜମନକିରାରେ ଆମେ ଭଏସ୍ ପିନ୍ ଦେବାର୍ ଅଛେ, ତ ଜମନକିରା ଆମେ ଟଚ୍ କର୍ମା। ଜମନକିରା ଟଚ୍ କଲା ପରେ ଦେଖୁନ୍ ଭାଇ, ଆମର୍ ଏନ୍ତା ମାନେ ପ୍ରୋସେସ୍ ଆସ୍ଲା। ପ୍ରୋସେସ୍ ଦେଖୁନ୍, ଇଟା ଭାଇ ଲେଖା ହେଇଛେ ମେସେଜ୍, ଇଟା ଆମର୍ ମେସେଜ୍। ତାର୍ ପରେ ଆମେ କେନ୍ତା ଭଏସ୍ ପିନ୍ ଦେମା? ମାଇକ୍ ଦ୍ୱାରା ଭଏସ୍ ପିନ୍ ଦେମା। ତ ଆମେ ମାଇକ୍ କେନ୍ଟା କେନ୍ତା ଜାନ୍ମା? ଆସୁନ୍ ତ ଆମେ ଆଜି ମାଇକ୍‌କେ ଦେଖମା। ତ ଦେଖୁଛନ୍, ଇଟା ଗ୍ରୀନ୍ କଲର୍‌ର ଅଛେ, ଇଏ ହଉଛେ ମାଇକ୍‌ଟା, ନୀଲି କଲର୍‌ଟା। ତ ଆମେ ଇ ମାଇକ୍‌କେ କାଣା କର୍ମା ଭାଇ? ମାଇକ୍‌କେ ଦବେଇକି ରଖମା। ଦବେଇକି ରଖଲା ପରେ ଆପଣମାନେ ଦେଖୁନ୍, ଇଟା ଟାଇମ୍ ବାହାରୁଛେ 3, 4, 5, 6, 7। ତ ଆମର୍ ଇ ଯେତ୍କି କଥା କହୁଛୁଁ ଆମେ ବା ଯେତ୍କି କଥା ଆମେ କହେମା, ଇ ମାଇକ୍ ଆମର୍ କଥାକୁ ରେକର୍ଡ଼ କରବା। ତ ଆମେ ଯେତେବେଲେ ମାଇକ୍‌ଟା ଛାଡ଼ିଦେମା, ଦେଖୁନ୍, ମୁଇଁ ଛାଡ଼ିକିରି ଦେଖଉଛେଁ ଆପଣମାନଙ୍କୁ, ଛାଡ଼ିଦେଲି। ଦେଖୁନ୍ ଆଜ୍ଞା, ଆମର୍ ରେକର୍ଡ଼ ହେଇଗଲା, ଆଉ ଆମର୍ ମେସେଜ୍ ବି ପଲେଇଗଲା ଆମର୍ ଗ୍ରୁପ୍‌ରେ। ଇ ପ୍ରକାର ଆମେ କର୍ମା ବୋଲେ ଆମେ ଭଏସ୍ ପିନ୍ ଦେଇପାର୍ମା। ଜୟ ଜଗନ୍ନାଥ।